Thank you. Yeah, Anam. Come you be busy. Amen. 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 ပြည့်တဲ့ရှင်နဲ့ပြပါစေလို့ပြောကြပါလားကျွန်တော်တို့ကတခါတည်းမြန်မာပြည်မှာအခုကျွန်ဒီလူမော်ပေါ်ပြလို့ကျွန်တော်ခင်ဗျားတို့တင်းစီရှင်နဲ့အကြောင်းကြီးမြန်မာပြည်ရဲ့လက်ရှိအခြေအနေခနေ့ကျွန်တော်တို့ဒီနေ့မှာဒီချိန်ပြုလုပ်တဲ့ကမ္ဘာဝိုင်းစီဆက်ရှိတင်တော်ဒီလာလာကိုကျွန်တော်မြန်မာနိုင်ငံရန်ကုန်ဝိုင်းစီရဲ့ program chairman အနေနဲ့ဗုဒ္ဓရတဖြစ်တဲ့ program chairman ဖြစ်တယ်ဒေါက်တာဥတာညာကတော့သက်စစ်အကယ်ဒမီဒေါမီနီကန်ရဲ့ခင်မွန်တွင်ဖြစ်တယ်ဂျန်ယူတင်ကတော့ကျွန်တော်တင်ယူကြီးလည်းဖြစ်တယ် medical doctor ဖြစ်တယ် retire သွားပြီးတော့ရန်ကုန်ဝိုင်းစီရဲ့ဥက္ကဋ္ဌဖြစ်တယ် နောက်တော့ကနက်ရှင်းလောက်ပြီးတော့သူစနီးပါလာတယ်အမျိုးသားဝိုင်းစီကတော့ဥက္ကမောင်ကိုမောင်မောင်ဝင်းမန္တလေးသားပေါ့ရင်းနှုံးကတော့ဂိုလိချက်တို့အစင်းစင်းတို့ရှိတာပေါ့အဲ့ဒါကြောင့်ကျွန်တော်တို့ဒီကဒီမှာပြည်ကတော့ပြောမယ်ဆိုချောက်ရောက်ဖြစ်သွားတာပေါ့နော်အဲ့တော့ကျွန်တော်အဲ့ဒီဒီလာကံကိုကိုယ်စားလှယ်အနေနဲ့ကျွန်တော်တို့ဟိုလာကိုလာတာပေါ့နော်အဲ့ဒီကိုလာတော့မှာ အဲ့ဒီကနေမှကျွန်တော်တို့တမ်ပါဆိုတဲ့တမ်ပါဆိုတဲ့နေရာမှာကျွန်တော်တို့ကျွန်တော်ကသေချာကြည့်လိုက်တော့မှဒီအမေရိကန်နိုင်ငံကိုရောက်လာတော့မှစိတ်တစ်ခုတစ်ခုရဲ့အနေအထားကိုယ်တိုင်မြင်ရပါတယ်အရှေ့နိုင်ငံတွေကတော့စောစောကကျွန်တော်ပြောသလို AP1C အရှပ်စီပိတ်နိုင်ငံများရဲ့ YMC မှာကျွန်တော်ကိုယ်စားလှယ်ဒီဟောင်ကောင်ဟိုဂျပန်ကတော့ကျွန်တော်တို့အနည်းတရာပြီးတူတူ YMC ဟိုအနေအထား ဖိလစ်ပိန်ဟောင်ကောင်နောက်ပြီးတော့ကျွန်တော်တို့အဲကေအယ်ပေါ့နော်ဘာလို့လဲမဟုတ်တောက်လျှောက်ကျွန်တော်များများနိုင်ငံတွေကိုအကြောင်းမျိုးမျိုးကြောင့်ကျွန်တော်ပတ်စပို့တော်မှာခရောက်နေပြီပတ်စပို့ကပြည့်သွားတယ်ဆိုတော့ကျွန်တော်ဒီဟာပထမဦးဆုံးတောက်တဲ့ခါကျွန်တော်တိတ်ပြီးတော့စင်ဝင်စားတယ်ခင်ဗျားတို့လည်းအမေရိကန်နိုင်ငံကိုရောက်လာတာအများကြီးတစ်ထိထားတယ်ကျွန်တော်က အပြင်တော့ပြောချင်တဲ့ဆိုတော့လက်ရှိမြန်မာနိုင်ငံရဲ့အခြေအနေကျွန်တော်တို့ဒါကျွန်တော်မြန်မာလက်ရှိမြန်မာနိုင်ငံနေချင်းတင်းတော်များဖွဲ့ချုပ်ရဲ့နိုင်ငံကဖြစ်ပါတယ်မြန်မာနိုင်ငံတိုင်းဒေသမှာအမှုတော်ဆောင်ဖွဲ့နိုင်ငံကလည်းဖြစ်ပါတယ်ကျွန်တော်19နှစ်အတွင်းမှုလုပ်ခဲ့တယ်တင်းကျုံမှာ ဒီစီနေနဲ့ဧတာဌာနပါဝင်ခဲ့တယ်မြန်မာနိုင်ငံမှာခရစ်ချန်စင်တာခရစ်ယာန်ဧတာလုံခြုံရေးကျွန်တော်နဲ့ကျွန်တော်စကြရတယ်အမေရိကန်တာဌာနရွှေ့ရှာမစ္စတာရှော့ကဟယ်ရိုရှော့ဆိုတော့ကျွန်တော်နဲ့အတူဒီခုနှစ်တော့လုပ်ခဲ့တယ်ကျွန်တော်အမေရိကန်ကြီးအကြောင်းကိုတော်တော်သိတယ်တဘောလာလည်းသိတယ်ကျွန်တော်လည်းတော်တော်အတိုက်ခံပြောရတယ်ကျွန်တော်ရဲ့ခံယူချက်အခု YMC ကျွန်တော်တို့လုပ်တဲ့အခါကမ္ဘာ YMC မှာနိုင်ငံပေါင်း130 ခုလာတာနိုင်ငံပေါင်း 135 နိုင်ငံရှိပါတယ်ခုငါးနိုင်ငံတိုးတယ်လာတာကနိုင်ငံပေါင်း 90ကဒီတောင်ကျော်လောက်လာတယ်အဲ့တော့ကျွန်တော်တို့ကျွန်တော်ကတကယ်တကယ်ဆိုတော့ဒီဘုဒ္ဓဘောဂန်နဲ့အညီတကယ်ကျွန်တော်ကဘုဒ္ဓဘောဂန်ပါဆိုကျွန်တော်ကကျွန်တော်ယူလာပြီးတော့ San Francisco မှာကျွန်တော်PC ပြီးတော့ထားခဲ့ပြီးတော့ဆရာအဲ့ဒါဘာလို့မှလည်းနောက်လာတဲ့ဘုမင်တွေကလည်းမရှိပါဘူးလို့ အဲ့ဒါလည်းချထားခဲ့ပါတယ်ရှုပ်ပါတယ်ဆိုပြီးတော့ကျွန်တော်ကျွန်တော်ဒါပေမဲ့ဥဒေမန်တန်းကိုကျွန်တော်ပြတာကျွန်တော်နဲ့သူနဲ့ဝိဒါကျွန်တော်ကဒီကိုထုတ်သွားတယ်ဘုမာလို့ပြည့်တယ်သူ့အတွက်ကျွန်တော်အတော့ပဲဘုမာလို့ပြည့်တယ်ဘုမာလို့ပြည့်တယ်အယောင်နဲ့ကျွန်တော်ပါလာတာလည်းဒီရက်ဒီဇိုင်းတော့စတယ်ဒီရောက်ပဲအဲ့လိုပြန်ပြန်ပြန်တယ်ဘုမာလို့ပြည့်တယ်ပြန်ပြန်ကျွန်တော်ပဲ
ဒီတော့လည်းကောင်းစီအစဉ်စဉ်တက်လာပြီးတော့ပထမဦးဆုံးအထူးထင်မြင်ခြင်းစီရာယူတာတွေရဲ့ကျွန်တော်တို့ရဲ့အရှိန်
ဒီမှာဆက်ကပုံမှန်60တိ60ကဘသူကမှဘသူပါတာကိုပြောင်းလဲဥပ္ပေစရာမလိုဘဲနဲ့တရားဝင်ထင်းရှားဆောင်နေနိုင်တဲ့ဥပ္ပေဖြစ်ပါတယ်ကျွန်တော်အဲ့ဒီဥပ္ပေကြီးကလက်ထက်နေတယ်လက်ထက်တဲ့နေရာအိမ်မှာအော်တယ်မှာမန္တလေးမှာလက်ထက်လို့ပြဥပ္ပေပုံမှန်တစ်ဆယ်ရက်ဘီရှုပ်ပရော့ပတီဖြစ်ရတာဒါတတိကအစားဥဒါဒီဘုရားကြီးလိုအပ်တဲ့ရှုပ်တဲ့နေတဲ့ နောက်ပြီးတော့ဒီဥပဒေနဲ့လက်ထက်တဲ့ကဘုဆိုးဘုဆိုးမှာယူယူပြိုးပဲလက်ထက်နေတယ်တခုလက်အလင်းကတိဥပဒေနဲ့လက်ထက်လို့ရတယ်ဒီဥပဒေကိုချိုးဖောက်လို့ရရောက်ကဖောက်လွဲဖောက်ပြန်ပြုတ်ရရသတ္တကြီးပုံမှာ450လေးဆိုရှိတယ်ပြစ်တာကိုလည်းလက်ထက်ပြတ်တယ်ဒါကျွန်တော်ကတော်တော်အင်တာဗျူးလုပ်ရတယ်ကျွန်တော်ကလက်ထက်ကဘူပေါင်း600ကျော်ဆက်တော့ရှိတယ်ဘယ်လိုလဲနည်းနည်းရအတွက်ရ ကျန်တဲ့ထပ်ပြလာပြီလို့ဘာလို့ကျွန်တော်ကလောက်ကလာဆေးရုံမှာလဲဓမ္မပြီးမှာငွေနဲ့နှစ်ဟိုအတက်မှာစပြီးတော့ဖုန်းမင်းစထရီကျွန်တော်လုပ်ပါတယ်တယ်လီဖုန်းနဲ့မင်းစထရီတချို့သုံးနေတော့ရှိပြီသူတို့ရေးမှာရှိတဲ့ကျွန်တော်မသိဘူးဒါဆရာမျိုးမော်တယ်တည်တယ်ကျွန်တော်ဘိုးဘူးနေတိုင်းစာဆောင်ပြီးတော့ဒီအစီအစဉ်ကိုလုပ်ပါတယ်အခုတော့ကျွန်တော messy ခွဲရတယ်အကန့်ကြီးကခွဲရတာနဲ့ဆရာမရဲ့အကြံပေးချက်တွေကျွန်တော်ကျွန်တော်နိုင်ငံခြားသွားတော့မှနောက်တော့ခုကလည်းမဟုတ်ပါဘူးငါစာဆောင်ပဲလို့ညပြောရတာမကြိုက်ပါဘူးတကယ်အတွေးခေါ်လဲကြောင်းလာပြီးတော့အရေးကြီးတာကတော့ဆက်ကပ်ဖို့ပဲနောက်တစ်ခါလေညာကြီးကျွန်တော်မနေ့ညနေ့ပိုင်းမှာနေပါတယ်ဒါမှကျွန်တော် fresh အဲ့ဒါမနေ့ကတော့ကျွန်တော်ကဥပ္ပမောင်ကတညနှစ်ပြားဟောတယ်ဖြစ်တယ် ကျွန်တော်တို့သူလည်းမေးခွန်းတော်တော်များတယ်ကျွန်တော်လည်းတော်တော်ဖြေရတယ်အဲ့ဒါသူတို့ဥပ္ပမန္တန်ရဲ့ရောက်ကမှာဟောကိုကျော်ကျွန်းဆိုတော့ကျွန်တော်တကယ်ချင်းတင်းတော်ရဲ့အမေဦးလည်းလို့ပေါ့ပါဒါလုံးလုံးလို့ရတယ်သူတို့တော့ကဘာမှနာမည်တော့တိတ်နေတယ်ကျွန်တော်လုံးတော့လုံးတော့လို့ပုံငယ်လို့ပေါ့ပါအဲ့ဒါသူတို့လည်းတိတ်လာနေရှင်ကျွန်တော်ဆူရင်သာကအခုဒီနေ့ရွေးကောက်ပွဲမှာ အင်္ဂလန်ကဥက္ကဋ္ဌရရတော့ပါတယ်ကပ္ပဝမ်စီကိုရီးယားနဲ့ရှင်ပြိုင်တယ်အခုက YMCA နဲ့ငငယ်ဟိတော်တော်ပါတယ်ပါတယ်ဆိုတော့အင်္ဂလန်ကကိုယ်စားလှယ်တွေကကြည့်ရတာအာဖရိကတက်ကကလားတွေပုံပဲမဲတွေကိုကြောက်တယ်ကလားတွေကတိတယ်မင်္ဂမင်းတို့ကိုပါလို့ပြင်မင်းတို့တိုင်းပြည်ဘက်ကလို့ပါလို့ပြင်မင်းတို့တရားကူညီမယ်ဘာကူညီမယ်ဆိုတော့ဟုတ်ကဲ့ဆိုတော့အဲ့ဒါသူတို့ 60နဲ့80တိတ်ပွားဒါပေမဲ့ကိုရီးယားကဒါကျွန်တော်တို့အခုဒီအမေရိကန်နိုင်ငံဝိုင်းစီကျွန်တော်အရင်ဆိုရင်အခုဘာဖြစ်လာဆိုတော့ဟိုလွန်ခဲ့တဲ့ကဂျော့ချ်ဝီလျံတို့စခဲ့တဲ့ဝိုင်းစီကနှစ်ပေါင်း130ကျော်သွားပြီရန်ကုန်ဝိုင်းစီကနှစ်ပေါင်း130နဲ့တိတိရှိတယ်ဒါအကြီးဆုံးပဲဒုတိယအဲ့တော့ စီပြောက်နေတယ်အမေရိကန်နိုင်ငံကအမေရိကန်နိုင်ငံကစီတောင်ပြောက်ရည်ရွယ်ချက်ပြောက်သွားတယ်ခင်ဗျားတို့အမေရိကန်နိုင်ငံကိုဘာမှမသိအထင်မကြီးနဲ့တော့ကျွန်တော်ငယ်ငယ်ရေးပြောတာမဟုတ်ခင်ဗျားရုံးကိုသွားတော့ကမစ္စတာကိုဘာမှကတရားဟောတဲ့စကားပြောတဲ့ခါမှာနောက်က cross ကိုဖုံးတပ်ပြရတယ်အဲ့လိုဒီသူတကားပြောတဲ့ခါ cross ကိုဖုံးတပ်ပြရတယ် ဒီပါပြောလေအမေရိကန်နိုင်ငံကခရီးရန်နိုင်ငံမဟုတ်အဲ့ဒါလို့ပြောတာကျွန်တော်တို့ဒါကတော့ဒီမိုကရေစီတို့ဒီပါပါကျွန်တော်တို့တိုင်းပြည်ရဲ့ဒီမိုကရေစီတဲ့အတန်းကြမ်းပြီးအလိုလိုဟုတ်တယ်ကျွန်တော်ဒါရီပပ်ဘလစ်ကန်ဒီပါတီကျွန်တော်ပါတီနိုင်ငံရေးတမပြောတာဘူးခဏကအမေရိကန်နိုင်ငံကျွန်တော်ရောက်လာတဲ့အခါကျတော့ကျွန်တော်အနေထားအားလုံးကိုကက်ခံပြီး
ဘာသွားပြီးတော့ဟိုမှာဘန်သွားလဲလေဘယ်သူမှဒီမှာဘာမှပြောတော့တန့်စီကြမလို့เนาะအဲ့တော့ပြည်ပြည်သားပဲခလုံးလေးကြတဲ့ကြီးကြီးစုပြီးတော့ဟိုအင်မတန်ရုပ်ပိုင်းဆိုင်ရာတိတ်တိုးတက်နေတယ်ဝိညာဉ်ပိုင်းဆိုင်ရာတော်တော်ကြာအဲ့ဒါကြောင့်ခင်ဗျားတို့ကျွန်တော်ကဒီနေ့လဲအဲ့ဒါကိုပြောဖို့ရည်ရွယ်တယ်ပထမအချမ်းမပြောခင်ခင်ဗျားတို့ကိုနည်းနည်းလေးစပြီးတော့နည်းနည်း ဆက်ပြီးတော့နည်းနည်းအမီးလေးစပြီးတော့နည်းနည်းကျွန်တော်ကမင်းရဟိုစာလုံးကနည်းနည်းသေးတော့ဒါသားတို့လေမုန်တိုင်းမှာရပ်တောင်ရှိသလားအဲ့လိုတိကျစဉ်းစားလေမုန်တိုင်းမှာရပ်တောင်ရှိသလားပင်လယ်မှာရေသွေးရှိသလားအာကာသမှာ ပြေပေါ့ရှိတယ်ကောင်းကင်မှာဥထုပ်ရှိတယ်ဂျာမှာဥပုပ်ရှိတယ်အဲ့ဒီကြံကိုဇယေရှာတစ္ဆန်ကြီးကဒီကြံကိုမရွေးရဘူးအဲ့ဒါပေမဲ့အခုကြောက်ကျွန်တော်လည်းပြောရပါဘူးဒါကနိုင်ငံရေးရှိတော်မှာတွေ့တာဒီလိုကျွန်တော်ကဘာသာရေးရှိတော်မှာပြောမလို့ကျွန်တော်ဒီကြံပြောတယ်အဲ့တော့ကျွန်တော်ကအခု သာသနာအနှစ်နေရာနေရာကိုကြည့်တော့သာသနာအနှစ်ကျွန်တော်ကတော့ဒါကိုအမျိုးမျိုးယူပါယုံတက်မှအလင်းတန်းများဆိုပြီးတော့ကျွန်တော်အမျိုးမျိုးကျွန်တော်လက်ဝေစာလေးမျိုးမျိုးရေးတယ်အဖြေတို့ဒီပါအိတ်နဲ့ဆိုင်နဲ့ဆိုတို့မသိဘူးကြော်တော့ပြီဘောစားတို့ဒါနဲ့ဝေစာအများကြီးရေးပါတယ်ဒီနေ့ဇာတိကြတာ1856ခုနှစ်ကကျွန်တော်တို့ဘုန်းတော်ဝေစာတယ်အသက်60နှစ်နဲ့နှစ်မှာ ဇေယျတံဘုန်းတော်ဝင်စားပြီးတော့အတင်းတော်ပေါင်း84လေးပါးကျန်ခဲ့ပါတယ်ဇေယျတံဒီတေဘောရမူရင်ခံရပြီးတော့ယုံကြည်တဲ့လူဘယ်လောက်ကျန်ခဲ့လဲဆိုတော့89ရာနဲ့၄ဦးကျန်ခဲ့ပါတယ်နောက်ပြီးတော့2000ခန့်ပြီးသူပေါင်း849ပါးကျန်ခဲ့ပါတယ်ဒါဇေယျတံဘောရမူရင်ခံရပြီးတော့ ကျွန်တော်ပြန်တဲ့တပိုင်းကြောင့်နေပါတော့ဆရာမျိုးမောင်များကျွန်တော်မပြောတော့ဒါပေမဲ့လည်းလက်ရှိမြန်မာနိုင်ငံမှာကျွန်တော်တို့နှစ်ချင်းပေါ်ဗျာအတင်းတော်ပေါင်းခရိယံအတင်းတော်ပေါင်း16တန်း1130ရှိပါတယ်ဟုတ်တယ်လားအတင်းတော်ပေါင်း9130ရှိပါတယ်ဒါပြည့်ရှိမြန်မာ ယုဒိစရာဒီမျိုးစုနဲ့ဒီရန်ဒရာအဖွဲ့18ဖွဲ့နဲ့အတင်းတော်တစ်ပါးအဲ့ဒါကအခုတည်းက constitution ရတ American missionary လောက်သွားတာယူဒာသာအတင်းတော်နဲ့အင်မာနွေလအတင်းတော်ဒိုင်ရိုက်လူမျိုးစုဒီရန်ဒရာလိုပဲဒန်လူမဲပေးပိုင်ပြီးရှိတဲ့အခွင့်အရေးရှိတဲ့အတင်းတော်တစ်ပါးဖြစ်တယ် association ကျွန်တော်တို့ဘယ်လောက်ရှိလဲဆိုတော့185ပါး မြန်မာနိုင်ငံမှာအခုဓမ္မမှုတော်ဆောင်ပေါင်းဘယ်လောက်ရှိတယ်ဆိုတော့1000ကျောင်း349ခုရှိပါတယ်။တိတ်ခါရဆရာတော့ကြာ2000ခုနဲ့60ခုမ40ခုစုစုပေါင်း2000ခုနဲ့80ရှိမှုရှိပါတယ်။တိတ်ခါမရသေးသောဆရာများကြာ4680ခုမ2000ရှိရမယ်2000ရှိရမယ်ဆက်တဲ့ခု အားလုံးစုစုပေါင်း9850ခုဖြစ်တယ်ကျွန်တော်ဒီနေ့ချက်စင်လေးပို့လို့တယ်ခင်ဗျားတို့သိဖို့အကောင်းတယ်ဒါလက်ဆရာကြီးတော့ဒီလိုပြောချင်မှပြောကျွန်တော်အဓိပ္ပာယ်ရှိတယ်ကျွန်တော်ဒါခင်ဗျားတို့ကိုဒါကြောင့်မလို့လေမုန်တိုင်းမှာရပ်တောင်ရှိသလားပင်လယ်မှာရေသွေးရှိသလားဆိုတာကျွန်တော်ပြောဖို့ပြည့်ရစေရှိပါအခု ကျွန်တော်တို့ MBC လို့ခေါ်တဲ့ဆရာမျိုးမောင်အတွင်းမှုလုပ်ခဲ့တယ်အဲဒီအမျိုးမျိုးလို့ရှိတယ်ဗျာပြောပြောရှိတယ်ဗျာဘုံမွန်တိုင်းတိတ်ပါမရှိဘူးဇေယျတိရောက်တဲ့ဇဝဲလေးနဲ့စားအခုရုံးမွန်တိုင်း30ရွေးရှိတယ်အဲဒီဇေယျတိရဲ့အမျိုးသားရုံးမွန်တိုင်းက30အတင်းတော်ကောင်မြန်မာနိုင်ငံနေရှိကရင်တို့ကချင်တို့မပါပါဘူးကျွန်တော်တို့ကမြန်မာဗမာအတင်းတော်လို့မခေါ်ဘူးအဲ့တော့မြန်မာ
ကျွန်တော်အရေးခင်ကာလတုန်းကကျွန်တော်ကဒီဘာလဲဒီမိုကရေစီဟောပြောခဲ့တုံးနေရာတော့ပြောပြောတာအဲ့ဒါဂျင်ဂလီဒီပိုင်းနဲ့ကိုယ့်အကူကူတွေးကြည့်တော့လမ်းလမ်းလမ်းနဲ့ဘယ်လိုငါပြစ်ခံရဒုက္ခဘယ်သူမှမဟုတ်ကောင်းလူတွေကပြောတယ်ဒေါ်အောင်ဆန်းစုကြည်အမေဆေးဆုံးလို့ကတန်တရားနေမှာဆိုဆရာတော်တော့တပ်ပုံရတဲ့ဘန်းကံဘန်းကံကျွန်တော်
ตัวเราเนี่ยเนี่ยเอริโลอันนี้ทำอยู่เอริโลคุณก็เสียเราอุ้ยกันมาคุณก็เอสคอนส์ก็ชิมโอ้คุณก็ประมาณสิบตะทงเป็กอ่ะดูว่าตัวเนี่ยอเมริกาเนี่ยตักขยะเนี่ยมันจริงจริงเนี่ยมันจะอุ้ยจริงจริงฮะล่ะดูว่าตัวอะไรที่ขายเราเด็กเกอโอ้ดอกดาวบ้านเนี่ยตุ้มยามาเนี่ยโอ้ซีจงเนี่ยจะมันจีบ้านเนี่ย เอริเซียเราอุ้ยกันมาตัวพี่เราคุ้มดีแล้วแต่คุ้มมากไม่รู้จักเอร่าก็อยู่ยังจับพี่เราดีแล้วไม่ดีมั้งคุ้มได้ยังมาชีเลยนับพี่เราดอกดาวไปซื้อเสือนั่นเล่นมือเอต้าดูแลไปดูดอกดาวไปยาเล่นดิวจะบอกเราเป็นว่าชาวบ้านตัวดอกดาวไปปีเดียวมาคุ้มดอกดาวไปแล้วยังรู้จะดอกดาวมันมาที่มาปีเดียวมาที่มาเป็นเนี่ยคุ้มมากกว่า มันเป็นมิจฉาเส้นเสียประมาณนี้แล้วยังตัวขยันรู้ประมาณพี่เด็กสิบปีนี่เอริพงศ์ยิ่งก็ขนาดที่ยังมันลาบิโอที่มาอินเทอร์เฟซดูสกัดเยอะแยะเลยครับฉะนั้นอินเทอร์เฟซได้ยังมาฉะนั้นเล็กกว่าอีกเจ็ดเอ็กกูฉะนั้นเราพบยาชินเนสโรดูว่าขยันรู้ขยันแต่มาจันทร์มาโอ้ชอบเสียชอบจันทร์รู้บารู้อารมณ์ที่เราบอก อาการยี่เป็นอาการเนี่ยอาการเนี่ยเป็นอาการเนี่ยแค่ตีด่าสิไม่ต้องพูดเลยนะแต่ยังแก่รู้ปัจจัยแต่มาห้องจำมาต้องเจอกูจังอาการยี่กูอย่างนั้นเสียเนี่ยกูกันอาการเนี่ยนัดต้องดองเนี่ยเนี่ยเสียดีสิเดี๋ยวผมมาไปเจ้าอยู่แล้วนะแล้วเราพัฒนาไปบ้างดีเพราะเราอะไรก็เรียนไปกูจะกลายเป็นเด็กดื้อเด็กไม่เครียดนะเครียด เพราะฉะนั้นว่าปีนี้เราจะมาอยู่แบบสมบูรณ์นั่นหมายถึงเครียดนับจำได้ในเซ็กคนเดียวอาการยี่บองในยาช็อตเสียอาการเนี่ยคนนั้นท้องกูอย่างอาเซ่กูกันชิบะเลยฉันก็จะมาเอร่าอุตคาร์เร่ก็มันดีแล้วทั้งนี้ด้วยอากูจะนั่งรู้ตาดำตาบูดาตาดำยังไหวกูจะกูจะกูรู้อากูจะรู้ จันนโรกับจันนโรมาจากอินโดมาเป็นบาดาคุกยองยิ่งใส่ยาอุบลีญี่ปุ่นกู้เสร็จมีเดลัยเครียดยาวกับบุรุษบาดาเดียวเครียดชีวิตชอบอะไรมาบุญเดียมญี่ปุ่นกู้เสร็จมาตุ้ดตะพลอดีเลยเอร่าจันนโรกับเอร่าซีอองบีบีโรไวมซีมาจันนโรกับอินเทอร์เฟซบาร์บาร์โรเอริมาบริบริบส่วนที่มีเซลล์ที่สังเกตุเลยแบบที่การกำลังดีเนี่ยจันนโรกับเอ็มซีซีอา เสียชีวิตเรื่องนี้ผู้เราเป็นผู้ช่วยดูดีอ่ะเอาไปดับเชื้อแล้วก็น้องขอไปเรื่องอะไรกันมาผู้ช่วยผู้สื่อละกันเช่นเดียวกันเช่นเดียวกันเช่นผู้ชี้เดียวกันเพราะเราช่วยเหลือเราเช่นเดียวกันว่าที่จะเช่นเดียวกันดูแลพี่ดอกจันนโรกุลเชื่อไปแล้วว่าการต้องมันเนี่ยจันนโรกุลที่นั่งรอเด็กเรียนเนี่ยเชื่อไม่พอกันก้อนยิ่งเป็นที่นั่งอากงกันบุษณีเนี่ย บุษณีเนี่ยบูรพาดาวเอเยตุเลยเครียดเนี่ยเอ็นยูเอเยตุจันนโรกุลเอ็นยูเนี่ยเอ็นยูเนี่ยปองยูอันนั้นกันเลยจันนโรกุลบูรพาดาเนี่ยจูเครียดเนี่ยตัวเราแล้วพวกเราบุมันไม่ใช่รูปอะไรหรอกใช่ไหมเครียดเนี่ยเจ็ดเดือนเราชอบที่จะเลยเป็นเรื่องไม่รู้ตัวอะไรมาปุ่นที่ไหนไปเรื่องมาคุยจันนโรกุลเอร่ากันกันเลยยินเนี่ยเอาเวลาเลสโลชีโอต้องได้จัง แต่ที่ผู้ก่อจังเสียเราไม่เอาคนได้ไม่นั่งเสียเราจะมาผู้พัฒนาที่ดูยนต์โจ้เลยโอ้เสียแต่ในใจไม่กลัวมองเนี่ยพี่เก๋แต่ในหัวจิตผู้สั่งเสียดูผู้สั่งเสียก็ต้องตัวดูด้วยจันนวะเอสสั่งเสียจันนวะโอเคที่ดูด้วยตัวเมียเนี่ยที่เราไม่ดูเครียดเราโอ้โหเนาะแต่ยังไม่รู้จันนวะเอสสั่งเสียไปสั่งเสียตัวดูด้วย ดูก็ที่เกิดออกมาจากกองดูเลยเต็มเตียมาเนื้อเส้นงานดึงหัวพยายามเตะดาวลงไปเลยเจเน่คนเส้นงานดึงสับเปลี่ยนสุดไปเลยชิ้นยังไม่สุดตัวเอร่าเฮียอุ้งเส้นเสียช่วยมาละเพื่อขยายกำมาเต็มเตียมเนี่ยแต่เราไม่สามารถฟ้าบาลีทำไม่รู้ทำหมดที่เกิดออก ธรรมดาที่อุตเองเสียงกูจะอุตเองเสียก็ทุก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 ขันเลยอะเช่นโน้มสุดแต่ไม่รู้ที่ตอนนี้ตัวกามาเนี่ยกูว่ามองอะแค่รู้พ้นยี่ดี
England siaro unya doktor ane bunyi tiba ane a. Eni tonda jama a fie de eso. Yoshi yai de yane. Peshi piang wei de te. Mingla na song e kam wei le kam le. Kapia lo kani ba le kani. Ero te yero eni ma pesa ni yami lo. Kalo na i kuro ma nun jo lo ge le kuma mo. Eno tin siare tiba kuma mo ma. Aku so yin tuga ดังนั้นอสูยาเนี่ยอาจารย์ดีอาตัยอาจารย์ดีสุดลงไปแล้วตูแลอกุมุสลิมนี่ก็แลตูมุสลิมอ่ะฮัจญ์ตั้วโบด้วยตะไตปิอ่ะพุทธบาตามาจีเสียรตันนารอนี่บวยอาโบด้วยตะกาลิตะกมะเนี่ยตะไตเนี่ยตะไตปิอ่ะล่ะนี่ใช่ดิตูก็แลคัดดีเนี่ยอะเย็นนึงก็โทรเทไปแล้วบลูมาไม่จอกกูดาท่านเนี่ยป้าจันเนี่ยเนี่ยตะไตเนี่ยโดนเนี่ยจอกกูอ่ะมองตะคาเรกูอกุน่ะคว้นปรไบกู เนี่ยว่ามันไม่มาเดียวชื่อเลยคุณอยู่ได้ไม่มาตู้เยยอมมาซีมาไปชื่อมันอยู่ได้หรอกก็มีแต่ว่ามันจะตกก่อนจนเอาล่ะอติย่อเราไม่รู้เนาะแม้แต่ประมาณที่มาขึ้นนี่แหละอจีนี่ก็ยกอย่างเลยจนว่าดาธนาเยสังฆะญมะนังงามาปฐมอุซงญมะตังงามญมะโลเตียวก็จนจุษาแก่ไอ้ตรงว่าอุบะเมนโลก็ไม่อยากออกไปเลยเลิกก็ไม่ชอบเหมือนว่า เพียงแต่เราเนี่ยต้องสีมาเอตัฐานะตวินมุโลเปาะแกไม่อยากไม่ดูไม่เมรุสจนเราสีนาชื่อโมไม่อยากไม่ดูไม่เมรุสอะไรปัจจุบันอุสอะกูไม่มาอะไรไม่อยากดังสันนั้นออกมาอะเรายอมนี้มองว่าเราบุมองเนี่ยจะไปนับคริสต์มาสดีมาคริสต์มาสอันนี้เนี่ยตายะนับแล้วจะพาคนเลสโลชินโดยเราคริสต์มาสปีชาสุเนี่ยมาอาจารย์ก็มีเราสันนั้นออกมาเอรู้ว่า ฉันยังโอเคดูชื่อเสบียดูจริงๆเนี่ยดูชื่อดูอย่างนี้คุณเนี่ยฉันว่าเอ้ยคงโลกเดียวแต่ยังชื่อเสบียดูอาตมาขอยาชื่อเจเจก็รู้ฉันว่าเด็กคนนี้จะเอ็มอ่ะเอ้ยเจเจด่าดูทุเรศอยู่ว่าไม่รู้ชื่อสักทีเลยอะไรสักคนเพราะว่ามาชื่อเสบียดูขอเราอ่ะรู้ว่าอากูเอ้ยคุยไม่ได้ดาวดูดีไม่รู้ตัวแต่ยังหัวเราเล่นไม่ถูกเจ้าพูดถึงก็ได้ฉันรู้เครียดอ่ะแต่ยังไม่จบ ดาวขมิ้นรู้เนี่ยจบไปแล้วนอกจากว่าเราเรียนมโหสถมาเบี้ยวชินเลยสุดชินแม้มันยังนี่จริงเครียดเต็มจุดจะมาอู้รอสองเนี่ยสะดุดใจเนี่ยงานนี้จริงๆคือเราเต็มสะดุดใจเนี่ยจะมาอู้รอสองนี่ละกันสิครับคือฉันเราตาตาเนี่ยอันนี้เนี่ยปีบาร์เลยครับฉันเราเนี่ยประมาณปีบาร์ชีเลยเครียดเนี่ยแต่พอเราทุกอย่างจริงๆพี่ดอกสุดยอดครับ เอ้าก็บาดเจ็บสุดชีพเนี่ยอันนี้เนี่ยอารมณ์ว่าฉันรู้ดูว่าประมาณอุ้งสุดตัวตองจงมองมันเลี้ยงมันแต่ไม่ยังมันจะมีอารมณ์ว่าตองบอดีตาก็คงเส้นหลังจากสุดท้ายจังพอเราเส้นหัวใจเราไม่ได้วิช่องตาอยากจะเนี่ยโอ้เกลี้ยงอย่างอยากจะเนี่ยอันนี้อุ้งสั้นเนี่ยที่เราเชื่อแล้วเพื่อนเพื่อนที่เราเชื่อไปขานี่มาเชื่อจันทร์เนี่ยเดี๋ยวมาช่องตาตัวเลยพอตองบอดีตาเนี่ยเป็นอะไรมาไหม ช่องตาตัวเลยอ๋อเครียดดีเครียดดีแค่เอ้าส่วนใหญ่เนาะเอริยาดีพวกเราแบบว่าเจ้าหนูตาตาหน้าเนี่ยดีดีบ้างก็สองช่วงอยู่กันอันนี้ตาเราดาวเจ็บปุ๊บแต่ไม่ได้สิ่งจริงนะชีวิตมันลุกไปปุ๊บอ่ะพวกเจ้าหนูดีสิ่งเลวอะไรเกี่ยงไปจากจอมเลวอะไรเกี่ยงจากจอมสุดอ่ะพวกเจ้าหนูเลวอะไร เอ้ยเกี่ยงนี่ตาตาหน้าก็เลือดเต็มแฟนเชื่อว่าสุดละเอ้ยอย่าจีจีฉันรู้อันนี้นี่อะไรเด็กฉันรู้เดินอยู่ที่กันนั่งมาอย่าอย่ามามาไม่รู้เนี่ยฉันรู้มันเป็นผู้คนแต่ไม่รู้ฉันรู้มาเพื่อจีเนสต์ตัวรู้ดับบ้ามาที่กันจัดงานมาชิลูเย็บไปจ้ามาฉันรู้ตาตาหน้าอันนี้เนี่ยเป็นปามิปิฉันรู้ลงอยู่ยี่มาเป็นผู้น้องสุดละฉันรู้ตัวนี้โอ้ทำไงดีลงอยู่ยี่ดีแต่ต้องเป็นผู้น้อง ที่เช่นว่าฉันเอาที่สิ่งเหล่านั้นเอ้าที่ตัวเราที่ผู้กำเนิดพัฒนาเช่นเช่นเราคิดว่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 า
2016년2月2日2016년2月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 2016年2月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 2016
ไอ้เนี่ยไอ้ตรงหูเนี่ยปาวินเตี่ยวเกยจักบาดีอินยีลากันฤอเนเนอย่ามาลุบบ่สังเมียปัญญีตรึกสงไม่ตายะภွေจิ้นด้วยอธุนิตองอายะขึ้นไปบาดียีลากันนี้อธิกะเสร็จขึ้นต่อโตดิงกังมะเสร็จต้องมีเอาตัวสันนะสันนะเสร็จต่อย้อนอ่ะอคันนี้ตะเสร็จเสร็จติอาชีพขันฤวุบิวโกเวเนตมะจันจาเปิดละเสาดันผัดปะเล ตะมาจันจาเปิดละเสาดันผัดปะเลเตี่ยวละเรลูမျိုးစုเนี่ยเดตนาพ่อเจ้าโกสเลเมียกุสเลเมียมาสุปองสวินเมจินอาภิธันโนบามาวิญญาณสุเจซุเนี่ยอะเตตออะเตญญ์ขันยูเจเนี่ยเซ็งกอเจงาโลโกต้องแก่นเนี่ยออกบาไตปะเดญญ์ปุบาดีสุจอดาตะเกยอี้จีเดสาดันผิดจนเราโหจนเราว่าเลยคริยานี่มาจนเราเนี่ยมีลากันพอเราเชนสวัสดีวันโล นับเรื่องการดิสิยุติเจริญอันดูเอร่าจำลูกจันโอรว่าเอร่าจะแค่ดินเนี่ยเปล่าเช็คคนเช็คปัจจุบันเช็คจันโอรดีเนี่ยมาในงานเงินนิชินตาตนาเจ็บยันเป็ดวิญญาณเกิดยินเนี่ยตัวว่าอุดมตาตนาบุอุดเดียดีลูตาแรงเบสงฟงจุยจีวายุกยุบยุบามิวอดีตจันยุบามิปัจจุบันเช็คดูดีอ่ะ ကျွန်တော်တို့ဒီတမန်ကျမ်းစာနာပြီးအတိုင်းနှစ်ချင်းတို့ဤထူးခြားသောအခြေခံယုံကြည်ချက်နဲ့ကျင့်သုံးမှုတို့ကိုကာကွယ်စောင့်ရှောက်နိုင်ရန်အတွက်တမန်ကျမ်းစာဖြစ်လာသင်ကြားခြင်းပြုစုပြုထောင်ခြင်းဂရုပြုလမ်းညွှန်ခြင်းသာသနာပြုသောအသင်းတော်များဖြစ်ရန်ဟောပြောသွန်သင်ခြင်းပံ့ပိုးခြင်းထိန်းသိမ်းခြင်းစောင့်ရှောက်ခြင်းနဲ့လူမှုဒုက္ခပြဿနာများအတွက်တမ်းနိုင်သမျှ ပါဝင်ဖြည့်ရှင်ခြင်းကိုပြုပါမျိုးအထက်ကြံပြုပါသည်အခုကျွန်တော်တို့မြန်မာနိုင်ငံမှာအတင်းတော်တွေဆိုတော့ကြောက်ပါဦးသုံးပါးတစုမဟုတ်ဘူး၄ပါးတစုပြပါလေသုံးသိသိပြီများတော့တစ်ကြောက်ပါဒါကိုကျွန်တော်တို့ကကာကွယ်ရမယ်ထိန်းသိမ်းရမယ်အထူးသဖြင့်ကျွန်တော်တို့တန်းပြီးကိုရီးယားကရုပ်ရှင်နဲ့နှိမ့်ဆက်တယ်ဇီဝရေးနဲ့နှိမ့်ဆက်တယ်ကျွန်တော်တို့ဘာသာရေးနဲ့နှိမ့်ဆက်အခု องค์ญาณอမျိုးမျိုးเนี่ยဝင်လာပြီးတော့ယေရှုကိုယုံရင်တစ်ခါယုံရင်မိမ၂ယောက်ပဲယူ၃ယောက်ယူရတယ်အရက်တော့ရတယ်ချင်းယောက်ယူခြင်းလည်းရတယ်မင်းတို့ယေရှုကကယ်တင်ထားပြီဆိုပြီးတော့တော်တော်များများအဲ့ဒီအသင်းတွေကိုယူပါတယ်ဒါကြောင့်နောက်တစ်ချက်နံပါတ်၃ကကျွန်တော်တို့ဒီကြောင်းလဲ၍ဝင့်လင်းလာသောနိုင်ငံကြီးအခြေအနေများကြောင့် ဝင်ရောက်လာတော့အယူဝါဒလွဲများစွာခုနကကျွန်တော်ပြောတာနိုင်ငံတော်အလဲဖွင့်ပေးလိုက်အောင်အသင်းတော်များကိုကွဲလွင်စေပြီးအဖွဲ့အစည်းများတို့ကိုအဆက်အစည်းများဤထိုးပေါက်ဝင်ရောက်လာမှုကြောင့်ထိမ့်သိမ်းကာကွယ်ရန်နှိမ့်သိမ်းတော်များဓမ္မမှုတော်ဆောင်များရှင်းရှင်းစည်းလုံးညီညွတ်စွာအပြန်အလှန်ကူညီထောက်ပံ့ပါမည်ဟုအထိတ်ကြံပြုပါသည်အခုတန်တိဒုက္ခကိစ္စမှာ သူတို့ဝါရမတူတဲ့ဘုန်းကြီးတွေရှိတယ်မဲ့ဒီကိစ္စပဲကြတော့အစိုးရတတိတညွတ်တဲ့နဲ့အတူတူတိုက်တယ်။နှုတ်မှန်မှာတော့ဘုန်းကြီးတွေလောကပြတော့မယ်လူဝဲလက်ကိုင်းဘုန်းကြီးကလူဝဲလဲလိုက်လို့ဘုန်းကြီးပြတ်သွားတာမဟုတ်ဘူး။အခုအဲ့ဒါကိုပြောင်းလဲအဲ့ညာလူတရားကျော်ဒါတထောင်လမ်းတူမြစ်သွားဘုန်းကြီးတွေရောအဲ့ဒီရုံးထုတ်တဲ့နေ့မှာဆန္ဒပြမလို့တရားစီရင်လို့ထောင်ချရင်ဘာဖြစ်လဲ
ကျွန်တော်တို့ကအကုန်လုံးတင်ငန်းပြန်ပို့ခိုင်းတယ်။တင်ငန်းပြန်ပို့ပြီးတော့တင်ပြတယ်။တင်ငန်းပြန်ပို့ပြီးတော့သူတို့ရှိတယ်။29ရက်နေ့မှာအမင်းရှာတယ်။ဘာတွေဖြစ်လာလဲလို့သိတယ်။အဲ့ဒါအတွက်ကိုဘုန်းကြီးတွေကအကုန်လုံးအခုလက်ကဟိုကိုချောက်ဘုန်းကြီးတွေကအကုန်လုံးဒီလိုဘာနဲ့တွေ့လဲဆိုတော့ဆိုးရွားကိုတဘုံတွေကိုလုံးကပျက်ရှင်တွေကလေးတွေအဲခေတ္တဘာခေါ်လဲရှမ်းတို့က
ကိုယ့်အဘိုးတော်အရှင်ကြီးဖြစ်တယ်ဒါပေမဲ့အစိုးရတက်ကြောင့်ခုံးကြည့်တယ်မဖြစ်ဘူးဘုရားဒီတပ်ပုကောင်လည်းနော်ငင်းရရင်အော်နေပဲလို့ခင်ဗျားအခုချနေတော့မယ်အယုံကြည်မရှိဘူးနောက်တစ်ချက်ပါရေးတာလဲဆိုတော့ကျွန်တော်တို့ဒီခရစ်တော်၌ကြော်ဝပြည့်စုံသောအသင်းတော်များဖြစ်လာရေးအတွက်ယဉ်ကျေးမှုကိုထင်ထင်ဆောင်ရှောက်ခြင်းနဲ့ ပြန်လည်ဆန်းစစ်ရန်အထူးဂရုပြုပါမည်ဟုအတိတ်ကြံပြုပါသည်ကျွန်တော်တို့သည်နှင်းချင်းယုံကြည်ခြင်းနှင့်ကျင့်သုံးမှုကိုအခြေခံ၍ဘုရားသခင်၏အလိုတော်နှင့်အညီ၍နိုင်ငံ၏ပြုပြင်ပြောင်းလဲရေးနှင့်တည်ဆောက်ရေးလုပ်ငန်းများတွင်နိုင်ငံသားကောင်းပိသားစွာတတ်နိုင်သမျှပါဝင်ရာကွန်သင်လမ်းညွှန်အားပေးပါမည်ဟုအတိတ်ကြံပြုပါသည်နောက်ပြီးတော့က ကျွန်တော်တို့ဒီလူသားများတို့တောင်းတနေသောတရားမျှတခြင်းပြန်ပြီးပြင်ပြခြင်းလူသားချင်းချင်းစာနာထောက်ထားခြင်းဉာဏ်ဉာဏ်တရားဝါပြောခြင်းနဲ့လူသားဂုံတိတ်ကအပြည့်ဝရှိအောင်ဥဆောင်ပါမည်ဟုအတိတ်ကြံပြုပါသည်ခရိယဘုန်းကြီးဖရာကြီးရဲ့ရှိခိုးနေဖို့မဟုတ်ဘူးတိုင်းပြည်ရဲ့နိုင်ငံအရေးအတွက်ပါဝင်ရမယ်ပါတီနိုင်ငံကြီးပြောတာမဟုတ်တော့ အဲကြောင့်မလို့ဘုရားဆန်းကြွတယ်နိုင်ငံရေးဆိုတာအင်မတန်ကောင်းတယ်နိုင်ငံရေးကိုညစ်တင်းအောင်လုပ်တော့ဒူတီကြောင့်နိုင်ငံရေးကညစ်တင်းရပါဒါရေးဆိုတာကောင်းတယ်ဒါပေမဲ့ဘာသာရေးကိုညစ်တင်းအောင်လုပ်တော့လူတွေကြောင့်ဘာသာရေးညွှန်းတယ်ဒါကြောင့်ကျွန်တော်တို့ခရစ်ယာန်ကိုကိုရောမအမ်သုံးလုံးကိုရှောင်ပါဆိုပြီးတော့တော်တော်ကိုတွေးထုတ်ခံရတယ်ပထမအမ်ကမစ်ရှင်နရီဒုတိယအမ်ကမက်ရှင် ပြီးရင်မစ်လစ်ထရီဆိုတန်ပြီးသိရမယ်။ဒါကြောင့်မလို့ကိုရောကစိတ်ဓာတ်တော့ဖန်ခံရတာဒီပါရီယာဒါအင်္ဂလိပ်ပါရီဆိုပြီးတော့အင်မတန်ကြောက်ဖို့ကောင်းတယ်။ကိုကျွန်တော်တို့ခင်ဗျားတို့ဒါငုံမှာဦးဝိဇ္ဇာကကြောက်တယ်ပြည့်တယ်နော်။ဦးဝိဇ္ဇာကကြောက်တယ်မှာကြောက်တယ်အကြောင်းကိုသိချာကြည့်ကြတယ်။ဦးဝိဇ္ဇာကကြောက်တယ်မှာပြည့်တယ်ချာချာကြည့်။ဒီစရာတော့အစံမှခံပြီးတော့ပြန်တော်မူသွားတဲ
ဒီနေ့ခံယူပြီးအကောင့်တဲ့ပေါ်ခြင်း၌အပြည့်ဝပါဝင်စက်ကရအတိတ်ကပြပါသည်ကျွန်တော်တို့ပြုခဲ့သောပဒိညာကိုတစ္ဆာရှိစွာဖြင့်ခံယူကျင့်သုံးနိုင်ရာကုမတော်မူပါဗျာဆိုပြီးတော့ကျွန်တော်တို့ကတို့ရဲ့အော်တော်ဘက်ဒီဟာကိုတညီတညွတ်တဲ့ကျွန်တော်တို့ကစက်ကရှိတော်ပြီးတော့လက်ပြပြီးတော့အတိတ်ကပြခဲ့တာဖြစ်ပါတယ်အဓိကနောက်ဆုံးသရုပ်တာကျင့်ကြောင်းဓမ္မမှုတော်တော်များကြီးလာကမှာမြန်မာန
Tishagaro. Namanangai, Natang Shekunye, Pasibo, Chegan Udi, Pashido, Lulaswa, Uwe, Jensura, Freedom of Worship, Lulasa, Uwe, Queen Asa, Alai, Lulak, and people. A good Bama Dima, they are, would you go with Buddha, she, a inquiry, she didn't know. Tadana Puda, Sabi, Tota, Tadana, like Buddha. Go away, what you win with that, Lula can be that, down to the road, Lula could be bars. Yellow who don't know to the German. The Kata Lake shows Yari Yari, the show book, the general Kubo of Yoga. Dimalabio. So ya, tomorrow, Pinay Day, the Azam, you will get there. A chance of all you would have got in Matuya Boo. Ya, Ella, Emmetan, the Dita, Jupiter, the Kata. ความนั้นมีเยอะแต่การเรียนคอมมิวนิสต์ในงานเว้ยที่อัพชูเรียเล่เล่คอมมิวนิสต์เราจะให้บูชูเกิดรู้เว้ยดีกว่าเดียร์การเรียนเป็นเสียชีวิตดูละเชื่อเชื่อเปล่าไม่ใช่ตามพบใครยังดีพยายามจะมาสอนวัตถุกรรมนี้มาหูยพยายามจะสอนบูชูวัตถุกรรมนี้สุดละพยายามมีอุ้มมาพูดออกมาแต่ไม่ผู้ยิ่งจังเลยเชื่อได้แต่ไม่รู้มาเชื่อแค่รู้ที่ในยี่สิบในเส้นช่องนั้นที่เด่นนะ
any bama, they use it on the camera. The believe what you are software, and I don't teach him a bit. And I put the camera, Peter, I don't, they use it. I'm not like the Dolosia, the Fraser, the Dow Shop, Pimessa, Belicido, Quaybino, and I jump through a party lesson on my Pima. Put the camera, a young people. Put the camera, being, look, she kept it. Put the camera, my Jujo, Peter, Sunday, Peter. เนี่ยเป็นพี่บาพ่อบาสรพระอาจารย์โตตั้งมาตราจนเราก็ยอมรับว่าเป็นหลักที่เครียดพระอาจารย์ก็ยึดมั่นชีพเค้าไม่เอาชื่อสัญญามาดาติ้งใหญ่เนี่ยเนาะถ้าเกยติ้งใหญ่เนี่ยมาเค้าไอ้หมายตั้วขึ้นได้รู้ชื่อพระอาจารย์ไม่รู้ธรรมะยิตาโหลยิตาวุฒิกะนี่ไม่รู้จนธรรมะยิตายะเลยปัสสิเนชีอ่ะจนเราก็ ยากลาบานิชินคริยาเป็นเราเนี่ยวุฒิอย่างนี้อ่ะชัชมหาบุญเนาะยาจองเนี่ยอะเป็นเนาะไม่จุบาแล้วแม้จนเราว่าดาติสิเนี่ยรู้ถ้าจองรู้ไอ้นี่โหลลงแต่กันไงๆธรรมดาเนี่ยดายิตาไปแล้วบาดายิโหลลงไม่ชิบุเพ็ดเตบาเนี่ยสรว่าหมอเนี่ยมาจุจ่อรอเพ็ดเอาหมดวุฒิกะมีสุยยะจนเราย้ายกลาบมาโอกระเนี่ยสกอกิเอริยะตะคู่เป้ปิเตยาปัดเนี่ย มามาใส่บาลีมาอุกดาชิดงาเอ้าล่ะยาดังนั้นอกุเนี่ยนี่เนาะตรุวุฒิกะเนี่ยไม่ชิดได้ดิดิชายาไม่ทิ้งได้ในจักรจ้ะเนาะเลือดเป่าไปแล้วสุบิแล้วอควรสังเนี่ยอ่ะครับจังหวะเราอ่ะไม่ติยญาญีตะติถาก็ครับจังหวะเราลุกตาอย่างเงี้ยลุกไม่อยากรู้เนาะยันษาอ๋อยันษาโอ้ตัวนี้ไม่ชิรู้สุบิแล้ว โคโค่ตัวนี้เลยสุดยอดบางคนเนี่ยยังแบบยังชิแต่ที่ชอบปกติแต่ชอบดูมิวสิกจะดูมิวสิกมากกว่าใช่ไหมมังงะทั้งวันชอบเสพเรื่องนี้ก็มอสิตรงเนี่ยไม่มาชินจันโดเลวไกวันสุดยอดแต่ดีสุดยอดเดี๋ยวเอลี่จีมาซาดอนเนี่ยพี่ชายเรามาบ้านมาตัวเราเกย์ย้ายตัวเด็กขาจ้าเราอาชีพเลยสุดยอดเอลี่ก็สามีเราปงเด็กทั่วไปยี่ปุ่นเลยก็ตัวเด็กมีดี บาตามสูยามาบาตาเนี่ยปีบ้ามาในเดชสาวเดียวตุ้งมุ่งชีโหระบาตาเนี่ยตุ้งมุ่งชีบุมุสลิมเนี่ยตุ้งมุ่งชีบุปตุบาตุ้งมุ่งชีบุกระยาบุตาลาบุกระยาตมาจาลาบุตัตตะกะลูกไห้นะปงเนตโตวิเยอุบเดียกะลาลุยาเลยเตยุบุยาเลยเอ็งลุยาเลยดังนั้นเราปีบ้ามาย้ายเนตเนี่ยยามาบาตาเนี่ยย้ายเนตเนี่ยกินยูบุยา จันโอรุไดนาสกานี่ได้เจอสาวชิบะเอ็นอุบลีเนี่ยนี่ละแต่ช่วงคุยยืนอยู่บิดออกมาพี่มาจังสาวเมียเราโอเคเราลูบ้าลูบ้าสิ่งนั้นช่วยเลยถ้าเราตุ้งพิสานจันโอรุพิสานอาเมียเราด่าเลยสิ่งนี้จันโอรุพิสานจันโอรุก็เด็กมาด้วยบ้านนี้ดูดอบาตาบุกเข้าไปคุยวุ้ยบุกเข้าไปชิบะเดี๋ยวจะแค่ มาพยายามสอบวุฒิการเป็นเจ้าเมียอากูจะน้องยากลับไปไอ้ที่อยู่วุฒิการเป็นยามุจโจซานี่อากูยี่ยายอยู่เนี่ยลงมาดูอากูว่าดูชีวิตเนี่ยยินดีเลยพ่อใหญ่ยูบอกอย่างอาเลี้ยงลูกจะมาเป็นลันดีอะรามาเป็นยาดูชีวิตวุ้ยยี่เป็นตัวจะน้องเล่นเป็นลันดีอะแต่เลี้ยงจะน้องตายไม่มาจากมุจโจจะน้องเนี่ยมาเดี๋ยวลงมาเรียกว่าเวลูกเสียไม่ใช่เป็นลูกมาเป็นลูกเบลามาเป็น ใช่เหรอจุดนั้นต้องมาใหม่เลยเดี๋ยวเราไม่เอาเพราะฉะนั้นจุดนั้นยังไม่ได้มาจุดนั้นยี่เดียวไม่ช่วยดีสิ่งเดียวเราเลือกเสร็จยังไม่ได้มาเดี๋ยวเราเสียวมีเนี่ยเปล่าเปล่าเปล่าพาลงมาอ่ะโอ้ยแต่ไม่จุดนั้นก็ไม่ได้เนาะแต่จำมันดูพี่อาร์คิงอาร์ที่คุยไปเลยเราสนใจมาตัวพี่อาร์เนี่ยพี่เอกอาร์ยาเสียยี่พี่ด้วยยิ่งใหญ่ที่เอาดีสวยเนี่ยดูคุยยี่พี่ว่ายาเสียกิจการยารู้ ที่เราพอมีตัวกางเด็กพอนายน้ำมันในงานที่เชื่อเครื่องยนต์เจ้ามาลูกอัดลูกเด็กจะต้องส่วนใหญ่เรียนได้สักเท่ากันบาดีสุดยอดดาวูจันทร์ลูกโมกุมาพิโรเจโคดเซเซจิโคดเซเซจิเซนิมาพิโรเจโคดเซนิชเมนโอวาเบดอลูกบอกอย่างดาวูจันทร์ลูกโคมาโคน้องจันทร์ลูกโอชุสิมาเยว่ากันดาวูจีบูเล็กอันดีดาวูยามันในงานเครื่องยนต์เป็นอย่างต้องเสียดี
အဲ့တော့ကျွန်တော်တို့ခရိယန်ဒီအလကားမနေဘူးသို့တော်လည်းခရိယန်ဒီမြို့ဖို့လိုတယ်ကျွန်တော်တို့တန်းဒီမှာအခုဘယ်လိုဖြစ်လဲဆိုတော့သာသနာလှုပ်ရှားတဲ့ဘုရားနှစ်ဆယ်ကိုရှိဆယ်တမားဒီတိတ်ရတယ်အဲ့ဒီလေဒီတိုင်းလေဆိုရတယ်အဲ့လိုပဲပြည်သူနှစ်ဆယ်သူတို့ရှိဆယ်အဲ့တော့ဘုရားတို့ကျွန်တော်ကဗာပြောရှင်နေဆိုတော့တမားကျမ်းသာတဲ့မှာတမားတော်ရှင်ဘောလုံးခေတ္တကဒါဟုတ်ဘုရားတော်ကျ
ကျေးဇူးတင်ပါတယ်ဒီလိုလို့တင်တော့ခံရပြီးတော့ရုပ်ဆုံးမဩဝါဒနဲ့စံကျင်ပဲဖြစ်တော့သင်ခွေချင်းမိုင်းအကြောင်းကိုကျွတ်တော်သူတို့ကိုမှတ်၍ရှောင်းလာဦးငါတတိပေး၏ဘောမတင်တော့ဘောလူကအဲ့ဒီမှာဒီလိုလို့ငယ်ဆက်ချက်မှာအကြောင်းကဘာထိုတို့တော်သူတို့ဒီငါတို့အခင်ခရစ်တော်၏အမှုကိုမဆောင်ရွက်ပဲ မိမိတို့၏ဝန်မိမိတို့ဝန်၏အမှုကိုဆောင်ရွက်၍လောဘဝဇ္ဇာနှင့်ချုံးမောသောဇ္ဇာအဖြစ်စိတ်ကောင်းသောသူတို့ကိုလက်ပြတတ်၏အခုကျွန်တော်တို့ဘုမားပြမှာအဲ့ဒီပြောတာထားတယ်ဘုရားပြဆက်တန်းပြလဲစင်းရဲတော့ဆိုတော့ဟာတချို့လဲတချို့အစိုးရတွေတချို့ဘိန်းကြီးပါလိမ့်ကြောင်းဘိန်းကြီးကြောင်းလို့အဆွဲခံရတာရှိတယ်ကျွန်တော်နာမည်မပြောတော့ကိုယ်ကိုယ်ကြီးခဲ့ပါဆိုဘာဖြစ်လို့လဲသူတို့ကတို့ချင်တာလို
ပါလာတော့တချို့အိမ်တော်မှာလင်းမြန်းနေရောက်ယောက်ျားဘုရားဘာသာကြီးခရိယံဖြစ်တာလေသူကလုပ်တယ်သူကခရိယံဖြစ်တဲ့မိမကအဲ့လိုလုပ်တော့ငါချမ်းမှုရဲ့ခရိယံဒီလိုမဟုတ်ပါဘူးမင်းကဘာလဲဟာလင်းမြန်းတဲ့တဲ့ဖြစ်တယ်ဒါတကယ်ဖြစ်တာလေရှိတယ်နာမည်နဲ့ကျွန်တော်ပြောနေတယ်နောက်ဘုရားလည်းမှာရှိတယ်ဆေဘုတ္တဘုဆေဘုတ္တဘုဆိုပြီးတော့အာဆေဘုသုံးဘုလို့ဆေဘုဟဲ့ဆေဘုကိုဘုတွေပါ
เนี่ยเนาะตะจิตาจันทร์น่ะตะโพไปตอดมีเสบุตะโพไปปีมาอะสอยเอาพอมาคนโกแกสองๆมาสอนเนี่ยอะไรมีคนมีคนแกก็มาดีตันนี่มาแกอกุนต้องอ่ะช่วยสิมาตําบ่สิอ่ะมาปีมาอ่ะช่วยสิได้ก่อนสัวอ่าช่วยอยู่เลยอช่วยไม่สิเนี่ยแค่ชี้จ้องดีก่อนช่วยสิเลยอะลูกแกก็มาบีก็ลาได้ดีอยู่อลุกขันออกมาอยู่ยงขันออกมาไม่ปากาสิเลยไม่ปาเบยแก่นี่เลยสัว เนาะเราบ่มาเปียละเลยบ่เปียละตั๊กโตเปียตั๊กตะมาละกว่ากูก้าซุบอยู่เว้ยพี่แล้วปิ่นซี้ล่ะอลุขันเนี่ยก่อนเอ้าล่ะบ่ชี้เมนกับบากาซี้เลยสิงาซี้อลุลาลงชี้ก้าเป็ดเลยลงชี้หอกจักนี่เมนที่ก้าซุบอยู่ชี้ได้ก่อนบ่คันเมนเบยแก่เนี่ยแหละโหตาไก่ตั๊กโตเนี่ยนี่มาตั้วนี่ได้ก่อนสิรอตั้วมาเนี่ยลามาเนี่ยที่ก้องลามาเนี่ยบ่คันกูเค้าอ่ะที่ก้องบ่ไปแล้วยะล่ะกูที่ตั้งอยู่มาบ่ชี้แล้วอลุเมนลุกแก่ซะ
ဒီမှာကြည့်ရတာတချို့ကပ်ပလီမာတွေတချို့ပုံစံတွေကဖက်တီးအလုံးလုံးနေတယ်သူကဒါမကြည့်ဘူးအလုံးဘာလို့တော်တယ်ဘာလို့ကျွမ်းကျင်တယ်အဲ့တော့ဒီတိုင်းဒီမှာနေပတ်စံရှိရင်ရှိမရှိရင်စတာမယ်ရိကန်နိုင်ငံအသားပဲအဲ့ဒါမကျင်းတဲ့တော့ဒီတိုင်းဒီမှာအမေရိကတစ်ဦးစားပြီးအကျူအရောက်ပြောမနေဘူးဗျာဒုတိယကဟိုကနေတယ်ဟိုမက္ဆီကန်နော်ဒုတိယဘာလဲဆိုလို့ရှိရင်အခုကျွန်တော်တို့ဒီအဖြူကြီးရှ
ကလေးကလေးကလည်းများတယ်ကွာဘာမှမဝါးတယ်ဘယ်လိုလုပ်ပါ့မလဲဒါကြောင့်ကျွန်တော်ဘာပြောရှင်လဲဆိုတော့ဒါကြောင့်ကျွန်တော်ကမြန်မာနီးမြန်မာအခုကျွန်တော်တို့တို့ကကျွန်တော်တို့ကို English by ဒီကောင်တရား English ကျွန်တော်တို့ဒီလိုအမြတ်တယ်ကျွန်တော်တို့ကအရေးဆိုရယ်အခုတော့ခေါင်းကတော့ English လို့ဆိုရင်သူစိတ်ထဲမှာခရီးရန်ဆိုရယ် English တွေကဒီကောင် English လို့ဒါကြောင့်မလို့ဘုမကျွန်တော်တို့ဓမ္မသရင်ရှိတယ်မလားဘုံတော်ရှင်ဘယင်းကိုအဲ့ဒါအင်္ဂလိပ်တန်စီပဲကျွန်တော်ကဘုံတော်ရှင်ဘယင်းကိုဝဲဝူပြူကြတကိုးတော်ရှင်ဘယင်းကရှင်းမွန်နေတယ်တီးဆိုပါသလိုစမ်းကြည့်စမ်းအာအဲ့ဒါမှန်တယ်ဘယ်သူရှင်မှာဥည်ရွေးမှာလားသူ့ရင်ရွေးမှာပြည့်မရှိဘူးနော်တတိတော်လောကေဂျိုင်ဂျိုင်ရှာကွေတော်ပမာခရခရတော်အေးရင်ရှင်မှာအဲ့ဒါကိုတင်းတန်းနေဆိုရင်ကျွန်တော်တရားဝဲမှာပရိသတ်ကအင်းနဲ့ကျွန်တော်ဆိုင်ဝင်တဲ့တရားပါတယ်မြန်မာနီးမြန်မာတော့ကျွန်တော်အတင်းကျုပ်ပါဓမ္မမှုတော်ဆောင်အနည်း50ကျွန်တော်က90
Uzi bom kare doba ne jau so dia ra pali bu ha jau mye ne sa dan kho la de su bian no di no kaung ne ta bian no du bian ho de ma na kala dia no budu budu ne cha la ko kala dia ne du kwa ji kala dia tu ji ji tu ha ne tu ka sia ko ra ba da ga ba ma pi ma di hindu ye na ye yo sha da ka ko ra ba da sit ka ta mo na နော်အနော်ထာနဲ့တိတ်တော်လေးရှင်ပြီးကြာနိုင်ငံတော်ဘာသာလုပ်တဲ့အခါမှာအားလုံးဒီဘာသာကိုယ်ပိုင်ရမလို့ပြောလို့မရဘူးဘာလို့လဲဆိုတော့ဘုရားတည်ခိုင်းတယ်နတ်စီတော့ဟိုနတ်ရုံရောတရားရုံရောဘလူရုံရောအကုန်လုံးဘုရားဘာသာပြီးတော့ဘာလို့ဒါလဲဘုရားဇေဒီဘက်ကိုအကုန်လုံးဥရှာခိုင်းပြစ်တယ်အဲ့တော့သာသနာပြည့်တဲ့ကောင်ဒါလည်းကောင်ဘုရားဘာတက်တယ်ဆိုသူကဥလာလာနတ်ကိုယ်ပိုင်ရှင်တယ် ဒီတော့မှတရားကိုငါလည်းကိုယ်ရမယ်အနော်တာတိတ်တော်တယ်နော်သာသနာပြုတယ်မြန်မာနိုင်ငံမှာဘုရားတို့ကျွန်တော်တို့ကဒါကြောင့်အများကြီးတတိထားရတယ်ဒါကြောင့်ကျွန်တော်မနေ့ကပြောရွှေပြင်းကြီးကျွေးမြင့်ဘယ်တော့မြင့်ဖြစ်တယ်ဆိုတာသိတာအခုတော့ပြောလို့ရှင်းပါဆုံးတတိထားရှင်ပြင်းကြီးကျွေးမြင့်ဘင်းဖြစ်တာလို့သာသနာပြုတာလို့ရှင်းရင်းပြောမယ်ဆိုရင်ဘုရားဘာသာမှာဥဒိတဇေဒီလို့ခေါ် เจดีย์ဆိုတာဥဒိတဇေဒီမှာကိုရုပ်ပွားတော့ရှင်းလို့ဆိုတာဘုရားအမှန်နဲ့ချွေးလုံးဈေးကိုဘုရားဘာသာတရားကဘုရားအမှန်နဲ့ပွားရှိကိုရင်အပြည့်ရှိအဲ့ဒါတက်ခါရတဲ့ကြည့်လို့ခေါ်တယ်။အဲကြောင့်ခင်ဗျားတို့ကျွန်တော်ကကျွန်တော်တို့ရဲ့အတွေ့အကြုံဒါမဲ့လို့ကျွန်တော်တို့ကယဉ်ကျေးမှုဗမာတလေဗမာကျွန်တော်ဗမာပြည်မှာဂျမ်းမျိုးမော်တိပါတချို့တွေကပြည့်တယ်မလားဆရာပေါ်လို့ဆိုပုံစံအမျိုးမျိုး ဒီမနက်လာစတဲ့အချိန်လောကတန်ကြီးတွေနဲ့ဒါလို့ဒါတွေကျွန်တော်ဘာပြောလဲသူစီလာလို့ရှိရင်ကျွန်တော်ဇောင်းမြင့်နဲ့ဒါဝတ်ပါဆိုကျွန်တော်ဇေယျခင်ဗျားပုံနဲ့ခင်ဗျားလက်ဝတ်ကနေဆွဲတာနဲ့ခင်ဗျားနဲ့ကြိုက်တယ်ကျွန်တော်ခင်ဗျားခေါင်းပေါင်းပေါင်းရင်ခင်ဗျားဘုရားစီတဲ့သူပေါ့မယ်ကျွန်တော်ဘယ်တော့မှလိုက်ပြီးတော့သူများကပရောဂျက်ကောလာကျွန်တော်တို့ကျွန်တော်အဲ့လိုပြောမှဘုန်းကြီးမ
ရောက်ပြီလားရောရောနေတယ်။ဒါကြောင့်ကျွန်တော်ကပြောတာကဒီမုန်တိုင်းဒီရာရဲ့စာကမှာခင်ဗျာဒီမင်းကိုနိုင်တို့ဘာလို့လို့ပုဂ္ဂိုလ်ကြီးကတော့ခက်ခဲပြီးတော့ကြက်တဲပြီးတော့ဖမ်းပြီးတော့တတ်တဲ့တဲမှာရေဝန်တိုင်းတော့ဒီမုန်တိုင်းပြင်တာမျိုးရတ်တော်ရှိတယ်။သူတို့မှန်ကန်တဲ့ခံယူချက်ရှိတယ်။ခင်ဗျားခရိယန်ဒီခင်ဗျားတို့ရတ်တော်ဖြစ်ရတယ်။ရှုပ်ထွေးနေတဲ့ကဘာကြီးတဲမှာဘုရား
เป็นเลยมาเยือนชิดละเป็นเลยคุณลุงงานอะไรจะมาเป็นเลยเยือนชิดชิดเลยอันนี้โมกายเดาจุนรุ่นเดาไม่รู้ว่าเนี่ยอากาศมาเปลี่ยนมาชิดละเขาเข้าไปดูคุณลุงเปลี่ยนมาดูชิดละชิดเลยอันนั้นเองเปลี่ยนมาชิดจุนรุ่งมาแต่ชิดเนี่ยพิจารณาการเกี่ยวมาอุดมชิดละจ้ามาอุบมชิดละแต่ยังจุนรุ่งที่ขาดเลย ทีนี้จำนวนเสียเปล่าพยานบาปเจ้าตัวเดียวเตรียมบาปเจ้าตัวเดียวพยานเราดูยันตาจะเดินบาปเปล่าบาปเจ้าตัวที่ไหนก็บาปเจ้าไปยังดูสิบ่าบาปเจ้าพยานเราดูพยานเจ้าหมดแล้วเนี่ยพยานไม่ดีจ้าไม่รู้เนี่ยงั้นพยานเจ้าหมดแล้วพยานไม่ดีละพยานไม่ดีไปบ่าอ่าพยานไม่ดีละ อภิเคตเดียวเขามีผู้ใหญ่เราบอกว่ามันเนี่ยธรรมดาเนี่ยตัวพี่เมย์สุวรรณธรรมดาเนี่ยตัวพี่บุตรวันธรรมดาเนี่ยพี่มาขมิ้นเด็กพี่มาบอกธรรมดาเนี่ยตัวพี่บุตรธรรมดาเนี่ยพี่เนี่ยเปลี่ยนบาดีพี่มาเสียอุ้มหมอกได้ก็เลยเต้นหัวเสียที่เสียอุ้มหมอกเต้นหัวเสียเต้นหัวเสียเนี่ยพี่เมย์สุยเสียพี่หมอกเนี่ยพี่มาไปขมิ้นเด็กพี่มา เดี๋ยวเชียร์เนี่ยเราไปเรื่อยเดี๋ยวเชียร์เนี่ยมันไม่ไปเปลี่ยนแปลงแค่ปัจจุบันชีวิตแค่แค่เราเปลี่ยนอะไรพี่เอชิบุรีเปลี่ยนอะไรเปลี่ยนอะไรฮะฮะเปลี่ยนอะไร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 เปลี่
And I pray and worship him. Yeshaya Magadi Yan Kanicho. Payane, we let Peter. Edima, pray and we are using Ella Piazza. Piano Piazza, La Pio Piazza, Piano Puga, and Pata Diabe Puga, and Yare. So, Matanya, the Jesu, who told us, please, I worship you, I cannot do it. But not September comes up. Nagadi Kanichong. Ozime Nesa Yoko Nevida. Oda. Hishaya, Robin Mobuno. To Sidano, to Nangidama. Yeah, Hishayaga, Robin Mobu. Hishayaga Sidita. Thank you, Ma. Ozima, thank you, for you be it. See it? Jana. Ella Jam Hishayaga. Sita in a damn souvenir. Attention with the Yajam. Hishaya, Priani, two good way. But now, Jaja, some are given, but two machines to some. Priani, two decamp. Come in the Matiado, they look big on the Pedro, but of Piano, the Janet. Hishaya, Priani, two decamp. But I'm also to Babiole. Nah, night, I'm in a sheet. ยินยูโดลูลูเรมาเนเลียนเนอะเทชโนมตอทาวยาพะยาโกเมียบาบิตกาพะยาเนตื้อเลตัวโกจิโกยินเนเปะตะกาเลพะยาลาชิโกดาเนฮึดิกองนี่พะยาเจ้ามะลาดาเนบาตอกะตื้อเลนูลาจะเปะนี่เมียโกตั้วไปแล้วเมียบ่ต้องมีเกเมียนูเนี่ยบ่ใช่บาเลยเจนเราก็ทาอยู่มาบ่ต้องมีเกเมียนูสอเตจอกโก ဘလို့ပြေရှာတယ်ဘယ်သူကြည့်ရမလဲသူကကြည့်တယ်ခင်ဗျားတို့ဘာဘုရားပြောတာလားငါနိုင်အမြင်ခရားနဲ့တကယ်တွေ့တဲ့ဆိုတာကိုယ့်ဖြစ်ကိုယ်အဲဒီခါမှာအထူးခါကောင်းနေတဲ့ဗန်တရားတပါးမိဖို့တဲကမိညာနဲ့မိခဲကိုယူဝေးငါတို့ကိုတို့နေပြီဒါကြောင့်မလို့တရေမိမခံတဲ့ရွှေ ແລະມັນລູຊ່ວຍໂກສິດບໍ່ຢາກໄມ້ຊິຢູ່ໂກສິດບໍ່ຢາກໄມ້ຊິດັ່ງນັ້ນຂະຍາຄະເລຍອົດລະບໍ່ລະຂະຍາອະພິດໂກມັນຍິນອະກູອະພິດໂຕຈິນຂັນຢາແດກມີແນ່ຊິດໂຕແລະມັນລູເຈົ້າເຮົາດີສောက်ແດກກໍຢູ່ແນ່ດີສောက်ແດກເຕັດຕານແນ່ດີສောက်ແດກລາວຈຸນໂຕ
ကျွန်တော်တို့ကတခါတည်းကဘုရားအတန်ကိုကိုးတယ်။ကြားဖို့အတွက်ဘုရားနဲ့တကယ်တူညီငါနဲ့အမိငါပါလို့တယ်ငါပါဖြစ်တယ်။
ဒီကနေ့ဘာဖြစ်ကြည်တဲ့နေ့တော့မပြောတယ်ကောင်းတာနဲ့မကောင်းတာရေးစားစောမကောင်းတာရေးစားတော့သိပြီကောင်းတာမကောင်းတာရေးဖြစ်ကျွန်တော်တို့ကကိုယ့်အကြည့်ကိုမြင်ရင်အခုဒီလိုဖြစ်နေတာအပြစ်လူချင်းခံရပြီးမှကျွန်တော်တို့ကဆရာဝန်ကိုစေတော်ဖို့ဘာပြောရင်ဆရာဝန်ကိုသူကပြန်လို့ဆရာဝန်တည်းရထွက်တဲ့ဟုတ်အနီလေးလုံးလေး ไอ้สิ่งที่ทุกคนเจอว่าตัดตาเนี่ยเสียมันน่ะเสียมันน่ะเจอเราเสียมันใครดูพระเจ้าใครเนี่ยพระเจ้าพระเจ้าเนี่ยไม่รู้สุดตอนน่ะไม่รู้ไม่รู้ดูดาวไม่รู้เจอเราอ่ะตั้งดาวไม่ได้พระเจ้าเนี่ยไม่รู้สุดแล้วแหละพี่ไม่รู้สุดแล้วแหละพี่พระเจ้าไม่ตัดเนี่ยพี่เออนี่เนี่ยเจอเลยอ่ะ ไอ้การนี้เนี่ยเนี่ยเดี๋ยวเราเนี่ยเราลงจริงๆตะคาเนี่ยเฮ้ยโมขอเนาะเดี๋ยวได้อยู่ว่าผู้ใดที่ลงซวยลงมั้ยแล้วเราคิดจริงว่าลงนี่ซวยลงมั้ยไม่ยอมลงซวยลงมั้ยเอ้าไม่ยอมผู้สุดท้องหมดตะคาเนี่ยคำนองจรโมแล้วคำเนี่ยเยอะแล้วอ่ะอารมณ์ตะคาเนี่ยตีนได้เนี่ยเป็ดแจ่ไปว่าแล้วไม่ยอมผู้สุดท้อง เอ็งเสียไปแกดีวันนี้ประมาณนั้นมาแล้วอะไรเนี่ยอยู่เค้าเนี่ยเราอารมณ์หมดแล้วอย่างเนี่ยโมยอมผู้สุดท้องผู้ละเนี่ยพอป่ะพี่เค้าเนี่ยรู้อกูโมยอมผู้สุดท้องผู้ละเลยสิครับอกูเค้าเนี่ยรู้ยาสุดท้องพี่รู้สิเนี่ยโมยอมไปสรว่ายุทธราอ๋อยุทธราเลยยุทธราเลยแกดีแต่ท่านเนี่ยรู้นี่ก็รู้สุดท้องไม่ได้เปลี่ยนไปโมสุมาไปแล้วเป็นแนวที่อยู่ล่ะทีเลยรู้ไปแล้วกูจริงๆรู้ว่าจริงป่ะฉันรู้ว่าแกได้สุดท้องน่ะ บ่อยากบ่รู้สิต้องดีมาล่ะเค้าเนี่ยรู้อาจารย์บ่รู้อาจารย์รู้สิบ่อีเสียไกลมาอาจารย์บ่รู้จริงๆเนาะเค้าเนี่ยรู้พยายามนี่ด้วยตัวเค้าพยายามนี่ด้วยว่าทีนี้ตําอาจารย์น่ะอย่างที่รู้สิทีนี้กบ่ายีมาเจ้าซ้อมหมู่นี่ไอ้เจ้าเสียก่อนทีนี้ลูกนี่อ่ะปู่ปู่เปี่ยว ကလေးကဘာပေါ်မှာနေ့စဉ်ကလေး၃၅၀အာဟာရကြချုပ်တယ်မှုကြောင့်ကာကွယ်နိုင်တဲ့မကာကွယ်နိုင်တဲ့ရောဂါကြောင့်ဒီဆုံးနေရှိနေ့စဉ်နေ့တိုင်းကလေးတတန်းကလေးပြည်စားဖြစ်ကလေးကဘာကလေးတတန်းနောက်ပြီးတော့ကလေးငယ်တန်းတရားနေရာနဲ့အင်ဂျင်နဲ့ အင်္ဂါထွက်ပြေးပြီးတော့လေလွင့်ကလေးတွေပြေးပြေးပြီးတော့လမ်းပေါ်ကလေးကဘာပေါ်မှာကလေးဆက်သုံးတန်းတရားကြီးရဲ့ဆိုတာဖြစ်ပြီးပါမယ်ကလေးများဖြစ်လာကြတယ်ဒီနေ့ကဘာမှာကလေးလူသားပေါင်းတန်း250ရှိပါတယ်ကလေးငယ်နှစ်သိန်းနဲ့၅သိန်း နှစ်သိန်း၅သိန်းကျော်ကလေးစစ်သားဖြစ်နေအနည်းဆုံးနိုင်ငံပေါင်း30ခန့်ဖြစ်နေကြတယ်အကြောင်းပြချင်ပါခင်ဗျားတို့ခင်ဗျားပြောဆုံးခင်ဗျားအင်တာနက်မှာကျွန်တော်တို့ဗာပြောက်တယ်ကျွန်တော်ကဤတဲ့တချို့လေမယားမြစ်တာပြောက်ပြောက်ဒါသမီးနဲ့မိဘမြစ်တာပြောက်ပြောက်တချို့ကိုကိုပြောက်ဆုံးအဖေ ကျွန်တော်တို့ဗာပြောက်တယ်ကျွန်တော်နဲ့ကျွန်တော်မိဘဗာပြောက်တယ်ကျွန်တော်ကအိမ်တော်တဲ့50နဲ့30ရှိတယ်အမှုတော်ဆောင်က50နဲ့ရှိတယ်ကျွန်တော်ကတမီးတယောက်တာဝန်ရှိတယ်ဒါနဲ့ရောက်အမှုရှင်းခံရပါတယ်ဒါနဲ့တာသမီးတို့အခုဒီဝေရောက်နေကြပါပြီတမီးကြီးယောက်ကစေဝတ္တိညီညာတယောက်ကစေဝါချင်းချင်းတတိယမြေတယောက်က ကျွန်တော်ကမိသေးရတက်ကူမှာဒါကျွန်တော်ဒါကိုပြောချင်တာကနေ့ကျွန်တော်တို့ကုသသမီးဗမာပြည်မှာအခုတက်ချောက်ဆရာကပိုက်ဆံပညာကိုပိုက်ဆံနဲ့ဝယ်နေတာစံတတ်စံမျိုးပဲအောင်တယ်စံတတ်ဘူးတချို့ဒီတိုင်းဒီမှာလာပြီးတော့ပိုက်ဆံရှိလို့လာတယ်ပြန်တော့ရတယ်ဘယ်မှာလဲဒီဘာတိုင်းဒီဘာညာလို့ညာခင်းကျွန်တော်တို့ ကောက်ဆုံးတယ်တမန်ကျမ်းစာထဲမှာအင်မတန်ကြောက်ဖို့ကောင်းတဲ့
His Aussie means that at that session in the Tama, thank you, Nazan in the Uchuke. Nippon Chosen, Shinni, a fishing video, Zatay Makama. Akilode. Duga, thank you, Uchumu, Tiwa to Temu, Nangango Uchuke. At that, the Senate, such on the Tama, thank you, being to that. Dominant, at that Chosen Shinima. สัตตะยิมะกองนะบาเลสุชิดีมาออซิมิดิตะโกจิตอกาอโจเนอองทองวาตอสิทธะทะเพมิมิปะยาลิกิทาวยะปะยาโกติมาฤนันดาบังโกมิชุยาเยปะเรมังมานันดาบังโกมิชุจิงาทาวยะปะยาอิเบ็งมันโนเตโกวินเตอิเยปะโรเฮอาซิดิเยยิเยตัตติชิตอทาวยะปะยาอิอมุทาวตัง เยปรอเฮชิจิโยเนตะวะชิมิออซิโกนอกโดตุไลเวตาสิตะเพโอออซิเมออซิเมกูรอดีทาวยะพะยาอินันตาบองมิชูจิเนไซมานันตาบองมิชูจิงกาคันดาโรอายุนตายเยปรอเฮกุตาโทอมุเนไซจะเดตันชินยาทานาเดกะตั้วตอโรกูรอดีปิมาดีทาวยะพะยาชิ ญาติเกศิรอนัยกูรออตรีเป็ดเลยอยู่โซยออซีเมติดอตาไซชีเวนันตาบังมิชูเจงาลินบังโกกันเยเยปรอเฮโดอเมตถะลีไบมันโดนินันตาบังมิชูยาเยปเลอะดามาเยปรอเฮชิบาลูนาดิชิเมนะกูไดปอบิพุงยีโลกโกพุงยีมะโลยีลูโลกโกแลพุงยีอะมะโลกบะลูกาแลพุงยี อารมณ์เนี่ยตลอดก็ตัดไปตั้งอยู่ไปตู้ด่าเลยขนาดมันเลยเนี่ยขนาดเนี่ยมันสั่นมาชิมเนี่ยว่าอ้ามาเป็นปั๊บปีนี้สุดแล้วเจนเราตัดที่ท่าออซิเมตะโกชิเดตั้งอยู่ว่าโอชุนันเนี่ยแต่ได้ของปู่ปู่ชิเดดาวิเมลุเตยได้ข่าวเราสู้กันชิโลชิโจโตออซิเมติเตยดีแต่เอาลูนาสวยวิชาโนโตนันนันนันเนียย ไม่มันโดดวิ่งไม่ใช่ไม่ใช่ยาตาโรยอดันนี่นั่นโดดอุศุนีนั่งโดดอุศีออซิเมตุโดอมุยาจุ่นเลือดเนี่ยสะสมโดอามุตอปรบเอกิชายาเยจายออซิเมติโบเบโดเนี่ยเอ็งโดยตุโดเนี่ยตุเต็งโจเชนขันยาโดเลยลูนูพิจตอจังชิมินโดยตินใจเนี่ยใส่โดชิมินโดเนี่ย ใส่ตัวปิ้งใจมีคนไหนตะโจยอะไรตาเราอยู่นั่นนี่ขมิ้นเราอยู่นั่นนั่นใจตีเราต่อมาไปบูบีตุปิ้งใจมาพูดเรื่องมันรู้พยายามเอกิสักขมิ้นเราตัวมันรู้บีบากาเชนเดสุดที่ดีกว่าใส่ตาตมีตัวเจนเดสุดมันดีกว่าใช่ไหมที่ชอบบีบากีมันมันกันดีเองเดามา เยตตาเปี่ยวเดวัตยาเปี่ยวเดมันมันการอนุญาตเปี่ยวจ้ะตาสิมีเสอันเดียวกันที่เป็นสิตองซาคุยหอมเลลุบุกหอมลอรุนโยลุบินัสดาคุตูตองซามาคุยหอมเนี่ยตูเลลุเดเนมาบุกหอมเนี่ยกันนี่จังหวะรู้พยายามก็ไม่ทราบเลยดาวรู้เอลุเปี่ยวเปล่าตัวเดียวนอกจากว่า ธรรมโนวัตถุขันธ์ยี่สิบเนี่ยเสนอมาเพื่อเราไม่จีตุกุตุโมเวนยี่มีดอกมาเทียนจีเดียวจะโฟกัสดีกว่าเนาะธรรมโนวัตถุขันธ์ยี่ทุกนักอาวุโสก็ยาสมิงเจ้าทุติยาสังขันธ์ยี่เนี่ยเสจเจ้าเสจเจ้าเนี่ยเสตโตมาชิวทุกนักอาวุโสออซิเมกิสักอาเพื่อเลยทุนเราเพื่อเราไม่ดียูราพีแก่ดียูโตตัวย เนี่ยพอดีทุกทุกที่ตอนนี้ตัวนี้ลาวีจ้าแล้วตอนนั้นอเมริกาอ่ะจุดหนึ่งของช่องยาบีมาอเมริกาเปลี่ยนไปจังต้องมาจ่ายจังหวะตัวที่อพยพไปอพยพไปตัวที่ที่ตัวมีเวจุดหนึ่งของขยายเอเรื่องนี้เช่นเจ้าที่เนี่ยนะไม่มีอะไรจะ
ကလေးတော်မှာထိုင်ရဲ့ချိုးသူတို့အားမိတော်ဘူးလူများတို့ကဤအတန်ဒီလူရဲ့အတန်ကိုဘုရားရဲ့အတန်ဖြစ်တယ်ကိုကျွေးတော်ရှိတော်ထိုမင်းကြီးဒီဘုရားရဲ့ခင်ရဲ့ဂုံတေတော်ကိုမထောက်ထားတော်ကြောင့်ထိုခဏချင်းတွင်ထာဝရဘုရားကြီးကောင်းနေတယ်ဗျာဒီတန်ခါရွေးပိုးတွင်း၌ပိုးများကြိုက်တဲ့အနေစာရောက်နေပြီလူကမြောက်ပင်ပြီးတော့ဟာဒါဒုတာ ကအောင်မြင်လာတယ်လူတွေကလည်းသူတန်းကြီးကခရယာဟောစာလေးအဘောစင်းကဒါကောမင်းရဲ့ဘုရားဆန္ဒရှိတဲ့ပုဂ္ဂိုလ်သူဒီပုဂ္ဂိုလ်နေတော်ဝင်သားတယ်ဘုရားတော်ဆန္ဒရှိတယ်လို့တည်တဲ့ကနေကဒါဖြစ်လို့တည်ပြီးအာမင်းလို့ကျွန်တော်သိကောင်းမင်းအာမင်းလို့ဇာတိကောင်းဘုရားပြထားတဲ့ဥစ္စာဒါကြောင့်မလို့ကျွန်တော်ကဘာပြောချင်လဲဆိုတော့သူကပုဂ္ဂိုလ်သူ ငါမပြချင်းစုတော့ကျွန်တော်စိတ်ထဲမှာကျွန်တော်ကကျွန်တော့ကိုမြဲလို့ပဲပြောတာတခင်ယေရှုမြဲလေးကိုရှိပြောယေရုရှလင်ပြည်ဝင်နေမှာလားမြဲလေးမြဲလေးကိုယေရှုစီတာတဲ့ကလူတွေကဝါချနာဝါချနာအာတကယ်တမ်းကြည့်နေတဲ့ကခင်ပြတာမြဲလေးစိတ်ထဲမှာစဉ်းစားတယ်ဟာတေဟောပါလားဒီလူတွေကငါတဲ့ကျိုးပါလားဒါပေမဲ့လို့ယေရှုမြဲပေါ်ကဆင်းပြီးတော့မရှိတော့တဲ့ကဒီယေရှု ကျွန်တော်စိတ်ထဲမှာကျွန်တော်ကနေတယ်ကျွန်တော်ဒီစားတယ်ကျွန်တော်ဒီတောင်ကြီးရဲ့တောင်ကြီးရတယ်မြို့မြို့ဘာဖြစ်လဲကျွန်တော်ကယေရှုမရှိတဲ့နေ့ဟာအခုယေရုဘင်းကြီးဟာဘုရားကြီးဆိုတော့ဘုရင်မောင်းနေတယ်သူ့ကိုဟာဒါလူရဲ့အတန်မဟုတ်ဘုရားအတန်ဆိုတော့သူ့ကိုလူကြီးဘုရားနဲ့နိုင်ပြီးတော့မြောက်ပြီလားသူကတကယ်တည်ပြီးတော့အထင်ကြီးလိုက်တဲ့အခါချက်ချင်းဘုရားရဲ့ကောင်းမြတ်နာမှာပို့ကိုက
ဟေစကီမင်းကြီးဟေစကီမင်းကြီးဟာဥစ္စာဓမ္မရာဇဝင်သရုပ်တရာဇာခန်းကြီးနှစ်ဆယ်တနှစ်နှစ်ဆယ်ပါအခုဟေစကီမင်းဟာဒေနာဆွေးတဲ့အခါဘုရားသခင်ကစံငါးနှစ်အသက်ရှင်နေခဲ့တယ်အဲ့ဒီအချိန်မှာအယံကိုထူးဆန်းပါတယ်ဘာဖြစ်လို့လဲဆိုတော့ကဘာပေါ်မှာနေရတော့တယ်ငါ့ကိုမှတ်မိတယ်ဒေရှာယကဟေစကီကိုပြောတယ်ဟေးဟေစကီ ตัวเมเดียเนี่ยเมหาพิชิตเอ๊ะตัวเปล่าเนี่ยครับตัวอย่างกูจောက်อยู่เดียวมานางกูกัดพี่แล้วอีจาปัดขึ้นมาสุดท้องแล้วนอนได้อะไรอ่ะเดชายะธรรมะโหอภิรมไม่อยากได้กูยาได้ถึงก็ต่อเลยอีจายะไม่ตื่นตันตัวนอกจากสังฆาเนี่ยแต่ชื่อไม่เตมุโลก็เปล่าอ่าพระอาจารย์จนเอาอกไปเตมเลยรู้บอกแกอ่ะกูจนเอาดิโลกายเนี่ยสรุปตัวเบลเลลก็เปล่า ဘယ်လိုလုပ်ပြီးတော့နမိတ်လက်ခဏာဖြစ်မလဲ။ဟေစကီယနဲ့အားမလို့အာပနာမသိတော့ဘူး။ဒါဆိုတော့နောက်နေရ။အဲ့ဒါပြောတဲ့ခါကျတော့ကောင်းပြီ။နေကိုရှေ့ကိုဘုရားကဒေယုဇနာနောက်အဲ့ဒီလိုဘယ်အားကြိုက်။နောက်ကိုဆုတ်တာကြိုက်။ရှေ့တို့ရွယ်တယ်။ဒါကြောင့်ကဘာပေါ်မှာတရက်ကြောက်။ကဘာမှာနေရနေတော့သူတွေကဒီရက်ကြောက်။ဘုရားသခင်ကဟေစကီကိုဆန်းငါးနှစ်အသက်ရှင်နေအောင်ဒါရ။ ဝင်လေးမှာတော့ဘာပြောလဲ။ဝင်လေးမှာတော့ဘာထင်လို့လဲ။ငါချမ်းသာပြီ။ခင်ဗျားတို့ယေရှုတန်ဖိုးလာ။ယေရှုတန်ဖိုးလာတယ်။ကျင်းတယ်။ယေရှုဟာအသက်ရှင်တယ်။ဘုရားကြောင့်လာရင်ဘုရားနဲ့တွေ့အောင်ဆက်ကပ်ပါ။ဘုရားနဲ့တွေ့တဲ့ပြည်သားကမာနံတရားရတယ်။ငါ့ပြည့်မှာမြင်ရတယ်။ဘုရားပြည့်။ကျွန်တော်ကလက်လက်ထပ်ပြရတယ်။အင်းတော်မှာကောင်းစင်းလို့ เวลาที่เชียร์เชียร์จะไปกับเพื่อนๆๆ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 
ဒီကောင်မှာဒီနေ့ကျွန်တော်တို့ရဲ့တက်တယ်။ဓမ္မကျမ်းစာထဲမှာဘုရားရဲ့
pitare sujuju piasala sala malupa nima mujo nima kaya paruti nima na dule mujo jipete taita omjete kumi ata kare tuwa yoga kyoshi ide la mujo nima enji ma nime kuma lusi ma nya lusi takin tuwa wala ide la shi nisi kora tuwa ayangu ame na yangu kura asu ဖြစ်တယ်ဆိုတော့သူကတခါလေမွေလူငါဆွဲဒီမှာတောက်ဖို့အတွက်မွေခွက်တရာရွှေခွက်60အဝတ်70ကိုသူသွားပြီးတော့ပရောဖက်အလီရှဲစီကိုသွားတဲ့ခါမှာဘုရားခင်ကသူ့ကိုအမောပဲပြောတယ်ပြောတယ်ဖတ်တော်မူပြီးတော့ဒါကြောင့်လည်းမယုံကြည်တာလေခင်ဗျာဟိုဓမ္မရာဇဝင်စလို့လာတော့မှာအခန်းကြီး 22ရက်တကယ်ဒီအရာရှိတွေအရရှိတွေကျွန်တော်တယောက်ရှာတော့ကတော်တော်ခက်နည်းနည်းရာထူးကြည့်တယ်ပတ်စံရှိတဲ့ကောင်ဆိုကားနဲ့ထွက်လာလို့ရှိရင်တယောက်ရှာထွက်ဆိုကြည့်ထွက်ကြိုးကြည့်ခြင်းဘယ်လိုပေါ့အဲ့လိုထွက်ပြီးတော့မကြိုးဘူးသူကဘယ်လိုပြောရမလဲကြည့်လိုက်တော့တပ်ပါတဲ့ကတိဝတ်ပါတခါမြင်း၆ကောင်ကားနဲ့ကားနဲ့လာဟိုမဆီကြီးကားနဲ့အခုနောက်ဆုံးပေါ်ကားပေါ့ဗျာ လက်ခုစားလို့ပါလို့ပြန်လာတယ်ဒါပေမဲ့သူ့ဘာမှမပြောဘူးဂယုလည်းမစားဘူးသူ့ကလည်းဆိုအနေဆုံးပရောဖက်ကြီးကထွက်လာပြီးအော်ဟုတ်လားဘုရားလားလာတော့အော်ဟုတ်လားတော်တော်သူသူညာသူရှိတယ်လှပတဲ့အခုတည်းမှာလူနေတာကိုသူမသိလှပတဲ့ကျွန်တော်တို့အိမ်တော်တွေမှာကျွန်တော်တို့တွေကတခါကြီးလူနေတယ်ပေါ့ဟုတ်ပါဘူးမပြောဘူးအဲ့တော့ဘာလို့လဲ ရောနာမြတ်ပါခန္ဓာကသွားပြီးတော့ဒီဟာဒါတော့မြတ်ပါသူ့တပည့်တွေကသူကကြည့်ရတာသူ့ရှိပါမြတ်ရေကောင်းနေတဲ့ဒီရောမြတ်ပါဒါလွယ်လာပဲရေတော့ခန္ဓာကနေလို့ဆိုပဲဆံမြတ်မပြရဘူးဘယ်တော့ကောင်းလဲဘာဖြစ်လဲမြစ်ခန္ဓာကဆိုခန္ဓာကတော့တခါနဲ့တည်းအားလေကြောက်ပြီးတခါနဲ့တည်းမကြောက်ဘူးသုံးပါခန္ဓာကနေ ဒီကမှာအဲ့ဒီရွှေခွက်တွေပါနေပါမှာပြန်ယူသွားလို့ဆိုတော့ဘာလို့လဲဒီလားသူ့ရဲ့တပည့်ပရောဖက်ကြီးရဲ့တပည့်ကယူတဲ့ဆိုလို့ရှိရင်ဂေဟာဇီဆိုတဲ့သူကသူ့ဆရာမသိပဲနဲ့ဆရာကတောင်းတူလို့ပြောလို့တာအဲ့ဒီအန်ဒူကသူ့ဆရာပါဘာကြောင့်ခင်ဗျာခင်ဗျာပေးတဲ့အန်ဒူကသူ့ဆင့်ပြပါဘာလဲအန်ဒူကဒါကြောင့်ဒီနေ့ခင်ဗျားတို့ပါပြောက်တယ်မွန်ဒီရဲ့ အမင်္ဂလာဖြစ်ပြရစင်းဘုရောနဲ့အတူပြန်သွားခြင်းပါပဲဖြစ်တယ်
Amen.